ܫܠܡܐ ܥܠܘܟܘܢ ܝܠܘܦ̈ܐ، ܕܝܕܝ ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܕܪܫܐ ܚܕܬܐ. طبعا ܐܚܢܢ ܐܡܝܪܢܝ ܝܗܘܐ ܩܪܝܬܐ ܦܬܚܝܬܐ، حروب الفتوحات، ܡܨܚ ܐܡܪܚ ܕܥܒܝܕ ܠܗ ܒܙܒܢܐ ܕܬܚܠܘܦܐ أبو بكر الصديق. ܘܐܡܝܪܢܝ ܩܡܘ أبو بكر الصديق ܡܬܘܚܡܢ ܠܗ ܕܡܪܚܩ، ܝܥܢܝ، ܓܝܣܐ ܪܗܘܡܝܐ ܒܝܙܢܛܝܐ، جيش الروم البيزنطي، ܡܢ ܐܬܪܐ ܕܫܡ. أسباب، ܚܕ ܝܠܗ ܡܨܚ ܐܡܪܚ ܐܬܪܐ ܕܫܡ ܗܘܐ ܠܗ ܩܪܝܒܐ ܠܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ ܕܝܗܘܐ ܩܢܛܪܘܢ ܕܝܗ ܝܬܪܒ، ܐܘ ܡܕܝܢܬܐ ܒܗܪܢܬܐ ܡܕܝܢܬܐ ܡܕܟܘܪܐ. ܡܢܕܝ ܐܚܪܢܐ ܦܪܗܙܐ، ܝܥܢܝ ܡܨܚ ܐܡܪܚ ܠܒܒܬܐ ܕܪܗܘܡܝܐ ܩܐ ܥܪܒܝܐ ܡܫܠܡܢ̈ܐ، ܩܐ ܡܫܠܡܢ̈ܐ إنه ܕܥܪܝ ܡܢ ܡܕܝܢܬܐ ܐܘ ܠܐ ܥܒܪܬܐ ܓܘ ܕܗܝ ܬܘܕܝܬܐ ܚܕܬܐ ܕܩܡ ܠܗ ܒܝܕ ܫܠܝܚܐ. ܡܢܕܝ ܐܚܪܢܐ ܐܡܝܪܢܝ ܡܨܚ ܐܡܪܚ ܐܬܪܐ ܕܫܡ ܢܦܠ ܠܗ ܥܠ ܐܘܪ̈ܚܬܐ ܬܓܪ̈ܝܐ ܪܒܐ ܐܢܢܩܝ̈ܐ بين العراق ومصر. فܐܘܐ ܗܘܐ ܠܗ سبب إنه أبو بكر الصديق ܡܬܘܚܡܢ ܠܗ ܩܕ ܐܬܪܐ ܕܫܡ ܫܩܠ ܠܗ ܒܟܠܗ ܐܝܟܢܝܘܬܐ ܩܕ ܡܪܚܩ ܠܗ ܩܢܛܝܘܬܐ ܕܓܝܣܐ ܕܡܨܚ ܪܗܘܡ ܒܝܙܢܛܝܐ ܡܢ ܕܐܢܝ ܫܘܦܢ̈ܐ. ܕܐܦ ܐܬ ܚܙܚ من خلال مواجهات ܕܝܗ ܡܢ ܪܗܘܡ ܒܝܙܢܛܝܐ، ܡܨܚ ܐܡܪܚ، ܐܘ ܩܝܬܝܬ̈ܐ ܕܝܗ ܒܐܘܚܕܢܘܬܐ ܪܗܘܡܝܬܐ ܒܝܙܢܛܝܬܐ، ܒܚܙܚ ܓܘ ܡܘܕ أحداث، ܓܘ ܡܘܕ ܡܢܕܝܢ̈ܐ ܦܝܫܬܐ ܥܒܝܕܐ. ܒܣ ܩܡ ܐܢܐ، ܝܥܢܝ، ܩܡ ܐܬܢ ܡܫܪܚܢ ܠܗܘ موضوع، ܒܣ ܒܥܝܢ ܡܚܒܢ ܝܘܢ ܚܕ تنويه، ܚܕ ملاحظة طلاب، أنه إمبراطورية رومانية ܝܗܘܐ ܬܪܝ أقسام، ܬܪܝ إمبراطوريات رومانية ܠܐܟܐ. ܐܟܐ ܓܘ ܕܡܕܢܚܐ، ܝܗܘܐ ܐܪܫܟܝܬܐ ܕܝܗ قسطنطينية، ܐܕܝܘܡ اسطنبول ܝܠܗ، ܝܗܘܐ ܐܡܪܝ ܗܘܐ ܠܗ ܪܗܘܡ ܒܝܙܢܛܝܬܐ، الروم البيزنطية، ܐܘ ܐܡܦܪܛܘܪܝܘܬܐ ܪܗܘܡܢܝܬܐ ܡܕܢܚܝܬܐ، إمبراطورية رومانية شرقية. ܐܝܬ ܗܘܐ ܠܘܟ ܓܘ ܪܗܘܡܐ، عاصمة إيطاليا، ܝܗܘܐ ܐܡܦܪܛܘܪܝܘܬܐ ܪܗܘܡܝܬܐ ܡܥܪܒܝܬܐ، الإمبراطورية الرومانية الغربية. واضح يا طلاب؟ ܒܣ ܠܐܟܐ مواجهات ܥܪܒܝܐ ܡܫܠܡܢ̈ܐ ܡܢ ܡܢܝ ܝܗܘܐ؟ ܝܗܘܐ ܡܢ ܪܗܘܡ ܒܝܙܢܛܝܐ، ܪܗܘܡ ܡܕܢܚܝܐ. ܡܢ ܣܒܒ حكم الجغرافيا ܘܩܘܪܒܝܘܬܐ ܠܐܬܪܐ ܕܫܡ، ܡܨܚ ܐܡܪܚ، ܕܡܘܕ ܓܙܪܬܐ ܥܪܒܝܬܐ، ܦܝ ܗܘܐ ܘܠܓܪܒܝܐ ܕܐܦܪܝܩܝܐ، ܐܢܝ ܫܘܦܢ̈ܐ ܦܝܫ ܗܘܐ ܠܗ ܫܩܝܠܐ ܡܢ ܝܕ ܪܗܘܡܝܐ. فܠܐܢܝ أسباب ܝܗܘܐ مواجهة ܕܝܗ ܡܢ ܪܗܘܡ ܡܕܢܚܝܐ، ܪܗܘܡ، ܐܘ ܪܗܘܡ ܒܝܙܢܛܝܐ. ܨܦܝܝ. ܐܘܟܝ. ܒܐܬܚ ܠܐܟܐ ܐܝܬܠܢ ܚܕ ܩܪܒܐ ܕܝܪܡܘܟ، ܫܢܬܐ ܕ13 ܒܓܠܘܬܐ. ܡܢ ܕܐܢܝ مواجهات ܝܠܗ ܐܝܬܠܘܟ ܩܪܒܐ ܕܝܪܡܘܟ. ܩܪܒܐ ܕܝܪܡܘܟ. ܐܝܡܢ ܒܪܐ ܠܗ ܩܪܒܐ ܕܝܪܡܘܟ؟ ܫܢܬܐ ܕ12 ܒܓܠܘܬܐ. طبعا، ܡܝܕܥܚ ܠܗ ܩܪܒܐ ܕܝܪܡܘܟ ܒܕܗܘ ܦܨܠܐ. ܚܘܪ طلاب، ܕܐܗܐ ܒܩܪܢ ܚܕ ܢܝܚܐ ܛܠܘܟܘܢ، وأرجو إنه طبعا ܐܘ ܚܙܝܬ ܠܗ ܐܝܐ ܟܠܗ، ܗܘܢ ܥܒܝܕ ܠܗ ملخص، ܥܒܝܕ ܠܗ ملخص ܒܬܪܝ ܓܪ̈ܓܐ ܦܐܫ ܠܘܟ تعريف ܩܪܒܐ ܕܝܪܡܘܟ. ܝܠܗ ܗܘ ܩܪܒܐ ܐܬܘܐ ܠܗ ܒܝܠ ܥܪܒܝܐ، ܓܝܣܐ ܕܥܪܒܝܐ ܡܫܠܡܢ̈ܐ ܥܡ ܓܝܣܐ ܕܪܗܘܡ ܒܝܙܢܛܝܐ. ܝܠܗ ܗܘ ܩܪܒܐ ܐܬܘܐ ܠܗ ܒܝܠ ܓܝܣܐ ܕܥܪܒܝܐ ܡܫܠܡܢ̈ܐ ܥܡ ܓܝܣܐ ܕܪܗܘܡ ܒܝܙܢܛܝܐ ܒܫܢܬܐ ܕ12 ܒܓܠܘܬܐ، ܒܚܕ ܫܘܦܐ ܝܕܝܥܐ ܒܝܪܡܘܟ. ܚܕ ܫܘܦܐ ܝܕܝܥܐ ܝܪܡܘܟ. ܝܗܘܐ ܪܓܘܠܐ ܝܗܘܐ طبعا، ܦܦܝܫ ܠܗ ܪܓܘܠܐ ܕܝܪܡܘܟ، ܦܦܝܫ ܠܗ موقع ܕمعركة ܝܕܝܥܐ ܒܫܘܦܐ ܕܪܓܘܠܐ ܕܝܪܡܘܟ. ܝܠܗ ܢܦܠ تقريبا ܩܘܪܒܐ ܕܢܗܪܐ ܕܝܘܪܕܢܢ. ܩܘܪܒܐ ܕܢܗܪܐ ܕܝܘܪܕܢܢ. ܡܕܟܘܪܐ ܝܠܗ ܓܘ ܕܐܘܐ إنه ܡܨܚ ܐܡܪܚ، ܐܡܪܐ ܝܠܗ ܩܕ ܪܗܘܡ ܠܐ ܝܠܗ ܒܝܬܐ معركة بمعنى ܗܢܐ، ܐܡܪܐ ܠܐܟܐ ܡܘܕܝ ܐܡܪܐ؟ ܓܪܝܫܐ ܝܢܐ، ܐܡܪܐ ܥܪܩ ܠܗܝ ܓܝܣܐ ܕܪܗܘܡ ܒܝܙܢܛܝܐ ܡܢ ܕܐܗܐ ܩܪܒܐ. ܡܥܒܕ ܠܗ ܠܥܪܩܬܐ ܕܓܝܣܐ ܕܪܗܘܡ ܒܝܙܢܛܝܐ ܡܢ ܕܐܗܐ ܩܪܒܐ. ܚܕܐ ܓܗܐ ܐܚܪܬܐ ܐܢ ܒܣܡܐ ܠܘܟ ثبت ܠܗ ܟܣܠܘܟ. ܩܪܒܐ ܕܝܪܡܘܟ ܝܠܗ ܗܘܝܐ ܒܫܢܬܐ ܕ13 ܒܓܠܘܬܐ ܒܝܠ ܕܐܢܝ ܘܕܐܢܝ؟ ܒܝܠ ܓܝܣܐ ܥܪܒܝܐ ܡܫܠܡܢܐ ܘܓܝܣܐ ܕܪܗܘܡ ܒܝܙܢܛܝܐ. ܐܝܟܐ؟ ܓܘ ܪܓܘܠܐ ܕܝܪܡܘܟ. ܫܡܐ ܕܩܪܒܐ ܝܠܗ ܐܬܝܐ ܡܢ ܫܡܐ ܕܪܓܘܠܐ، ܪܓܘܠܐ ܕܝܪܡܘܟ. ܐܝܟܐ ܢܦܠ؟ ܩܘܪܒܐ ܕܢܗܪܐ ܕܝܘܪܕܢ. ܝܥܢܝ ܐܝ معركة ܐܝܟܐ ܝܠܗ ܗܘܝܬܐ؟ ܓܘ ܐܘܪܕܢ. ܦܠܛܐ ܕܐܗܐ ܩܪܒܐ ܝܗܘܐ ܡܕܟܘܪܐ ܝܠܗ إنه ܓܝܣܐ ܕܪܗܘܡܝܐ ܒܝܙܢܛܝܐ ܥܪܩ ܠܗ، ܡܚܕܝ ܝܠܗ ܡܕܟܘܪܐ ܓܘ ܟܬܒܐ، ܥܪܩ ܠܗ ܡܢ ܕܐܗܐ ܩܪܒܐ، ܝܥܢܝ ܡܨܐ ܦܝܫ ܠܗ ܡܚܘܫܒܢܬܐ، ܝܥܢܝ ܐܡܪܚ ܩܪܡܬܝ ܩܐ ܓܝܣܐ ܕܥܪܒܝܐ. ܗܠ ܐܟܐ واضح يا طلاب؟ ܐܝܐ ܝܗܘܐ أول مواجهة ܗܘܐ ܠܗ ܒܝܠ ܓܝܣܐ ܥܪܒܝܐ ܡܢ ܓܝܣܐ ܕܪܗܘܡ ܒܝܙܢܛܝܐ، ܐܝܐ ܒܙܒܢܐ ܕܬܚܠܘܦܐ أبو بكر الصديق. أبو بكر الصديق ܡܢ 11 ܠ13، 12 ܒܓܠܘܬܐ ܝܠܗ ܗܘܝܬܐ ܐܝܐ مواجهة. ܕܐܗܐ ܡܫܢܚ، ܗܪ ܓܘ ܙܒܢܐ ܕܬܚܠܘܦܐ عمر بن الخطاب، ܗܪ ܝܢܐ ܗܘܝܐ ܩܝܬܝܬ̈ܐ، مواجهات ܒܝܠ ܓܝܣܐ ܕܥܪܒܝܐ ܘܓܝܣܐ ܕܪܗܘܡܝܐ، ܝܢ ܝܠܗ في سلسلة، ܝܢ ܕܐܡܪܚ حلقات، ܚܠܩܝܬ̈ܐ ܕܟܘܬܫܝ ܥܡ ܪܗܘܡܝܐ. ܐܝܬܠܢ ܠܐܟܐ ܦܬܚܬܐ ܕܩܘܕܣ، ܐܝܬܠܘܟ موضوع ܦܬܚܬܐ ܕܩܘܕܣ، ܦܬܚܬܐ ܕܩܘܕܣ، ܐܝܡܢ ܗܘܐ ܗܘܐ ܠܗ؟ 15 ܒܓܠܘܬܐ. ܗܘܐ ܠܗ ܒܫܢܬܐ ܕ15 ܒܓܠܘܬܐ ܦܬܚܬܐ ܕقدس. طبعا ܦܬܚܬܐ ܕقدس ܡܨܚ ܐܡܪܚ ܝܥܢܝ إنه ܥܪ̈ܒܝܐ ܥܒܝܪ̈ܐ ܝܥܢܝ ܓܘ قدس ܦܝܫܬܐ ܝܠܗ ܡܫܠܡܢ̈ܐ. ܡܐܟ ܟܠܘܟ ܝܠܗ ܐܝܐ، طبعا، ܐܘ ܐܢܝ ܥܒܝܕ ܠܗ ܐܘ ܫܘܠܐ، ܬܚܠܘܦܐ ܦܩܘܕܐ أبو عبيدة بن عامر الجراح. ܡܨܬ ܟܬܒܬ تعريف ܟܣܠܘܟ، أبو عبيدة بن عامر الجراح ܝܠܗ ܗܘ ܦܩܘܕܐ ܥܪܒܝܐ ܕܡܨܐ ܠܗ ܡܢ ܦܬܚܬܐ ܕقدس ܒܫܢܬܐ ܕ15 ܒܓܠܘܬܐ. واضح ܝܠܗ طلاب؟ ܨܦܝܝ. ܕܐܗܐ ܓܝܣܐ ܥܪܒܝܐ ܡܬܚܡܘܢܐ ܝܠܗ ܒܦܬܚܬܐ ܕعراق. ܕܐܗܐ ܒܐܬܚ موضوع ܐܚܪܢܐ. ܥܒܕܚ ܠܗ علل. ܬܚܡܢܬܐ ܕܓܝܣܐ ܥܪܒܝܐ، ܬܚܡܢܬܐ ܕܓܝܣܐ ܥܪܒܝܐ ܒܦܬܚܬܐ ܕعراق، ܒܦܬܚܬܐ ܕعراق. ܩܡܘܕܝ ܝܠܗ ܡܬܚܡܘܢܐ ܓܝܣܐ ܥܪܒܝܐ ܒܦܬܚܬܐ ܕعراق؟ ܚܕ، ܩܪܝܘܬܐ، ܐܦ ܕܝܠܗ ܩܘܪܒܐ، ܩܪܝܘܬܐ، ܩܪܝܘܬܐ ܡܢ ܐܘܚܕܢܘܬܐ ܥܪܒܝܬܐ. ܕܬܪܝ ܡܨܚ ܐܡܪܚ، ܐܘܦ ܐܝܢ ܝܗܘܐ، ܡܨܚ ܐܡܪܚ ܠܐܟܐ ܒܬܪ ܝܠܗ، ܝܥܢܝ ܒܬܪ ܦܪܩ، ܝܥܢܝ ܬܚܡܢܐ ܡܢ ܩܪܡܬܐ ܥܠ ܪܘܡ ܒܝܙܢܛܝܐ، ܒܬܪ ܡܪܚܩܬܐ ܕܝܗ ܬܚܡܢܐ ܐܢ ܡܫܪܝ، ܡܫܢܝ ܡܪܚܩܬܐ ܕܦܪ̈ܣܝܐ ܣܣܢܝ̈ܐ، ܕܝܗܘܐ ܡܫܘܠܛܢܐ ܥܠ عراق. ܚܕ، ܝܗܘܐ ܡܨܚ ܐܡܪܚ ܝܗܘܐ ܡܦܠܛܬܐ ܕܐܝܕܬ̈ܐ ܕܦܪ̈ܣܝܐ ܡܢ ܣܒܒ ܝܠܗ ܩܢܛܝܬܐ، ܝܥܢܝ ܪܥܫ ܠܗ ܕܐܝܬܠܗ ܩܢܛܝܘܬܐ، ܘܐܝܬܠܗ ܩܢܛܝܘܬܐ، ܐܝܬܠܗ ܩܢܛܝܘܬܐ ܥܠ ܐܘܚܕܢܘܬܐ، ܥܠ ܐܘܚܕܢܘܬܐ، ܐܘܚܕܢܘܬܐ ܥܪܒܝܬܐ ܡܫܠܡܬܐ. واضح يا طلاب؟ ܠܐܢܐ أسباب. ܚܕܐ ܓܗܐ ܐܚܪܬܐ طلاب ܒܣܡܐ ܠܘܟ، ܠܐܟܐ ܦܬܚܬܐ ܕعراق ܒܝܬ ܗܢܐ، ܐܝܬܠܘܟ ܡܕܟܘܪܐ ܝܠܗ ܩܡܘ ܡܬܚܡܢܐ، ܡܢ ܣܒܒ ܩܢܛܝܘܬܐ ܕܦܪ̈ܣܝܐ ܣܣܢܝ̈ܐ ܥܠ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ. طبعا ܦܪ̈ܣܝܐ ܣܣܢܝ̈ܐ ܝܗܘܘ ܡܫܘܠܛܢܐ ܥܠ عراق، ܪ̈ܗܘܡܝܐ ܡܫܘܠܛܢܐ ܥܠ شام ܘܠܓܪܒܐ ܕܐܦܪܝܩܝܐ ܘܫܘܦܢ̈ܐ ܐܚܪ̈ܢܐ. ܨܦܝܝ. ܡܐ ܗܡܢܐ ܓܘ ܕܐܘ موضوع، ܐܝܬܠܢ ܓܘ ܗܪ ܓܘ ܦܬܐ معاصرة، ܐܟܐ ܐܝܬܠܢ ܫܩܠܚ تعريف مثنى بن حارث الشيباني، مثنى، مثنى ܒܪ حارثة الشيباني. زين. ܫܩܠܬ تعريف ܕܝܗ تقريبا ܦܝܫܐ ܠܘܟ ܝܠܗ ܐܟܐ ܒܐܢܝ ܫܘܦܢ̈ܐ. ܝܗܘܐ ܦܩܘܕܐ ܥܪܒܝܐ ܡܫܠܡܢܐ، ܡܨܐ ܠܗ ܡܢ ܩܪܡܬܐ ܝܢ ܣܚܝܬܐ ܥܠ ܓܝܣܐ ܕܦܪ̈ܣܝܐ ܣܣܢܝ̈ܐ ܓܘ ܩܪܒܐ ܕܒܘܝܒ. ܓܘ ܩܪܒܐ ܕܒܘܝܒ. ܘܩܡ ܡܥܪܩ ܠܗܝ، ܩܡ ܡܕܥܪ ܠܗ ܗܝܟܠ مدائن. مدائن ܝܗܘܐ ܐܪܫܟܝܬܐ ܕܦܪ̈ܣܝܐ ܣܣܢܝ̈ܐ، ܕܢܦܠܐ ܐܝܬ ܝܡܪܚ ܠܗ ܐܕܝܘܡ سلمان Pak، ܕܢܦܠܐ ܓܘ ܒܓܕܕ، ܬܝܡܢܐ ܡܕܢܚܐ ܕܒܓܕܕ، ܗܠ ܬܡܐ ܩܡ ܡܪܚܩ ܠܗܝ ܓܝܣܐ ܥܪܒܝܐ ܡܫܠܡܢܐ، ܩܡ ܡܕܥܪ ܠܗ ܠܫܘܦܢ̈ܐ. ܘܩܛܠ ܠܗܝ ܓܘ ܕܐܗܐ ܡܕܟܘܪܐ ܝܠܗ، ܡܨܚ ܐܡܪܚ، ܠܦܩܘܕܐ ܡܗܪܢ، ܦܘܪܩ ܠܗ ܥܠ ܦܩܘܕܐ ܡܗܪܢ. ܡܗܪܢ ܝܗܘܐ ܦܩܘܕܐ ܦܪܣܝܐ، ܦܩܘܕܐ ܣܣܢܝܐ، ܡܨܐ ܠܗ ܦܩܘܕܐ ܥܪܒܝܐ مثنى بن حارث الشيباني، طبعا ܝܗܘܐ ܝܥܢܝ رئيس عشيرة الشيبان، بني شيبان، ܝܗܘܐ ܓܘ جنوب العراق، ܬܝܡܢ العراق، ܩܡ ܓܡܥ ܠܗ، وطبعا ܩܡ ܥܒܕ ܠܗ ܩܪܒܐ، ܝܥܢܝ حتى ܩܐ ܡܫܠܡܢܘܬܐ ܥܒܝܕܐ ܝܢܐ ܩܪܒܐ ܡܢܗ. ܒܬܪ ܡܫܠܡܢܘܬܐ ܠܐܟܐ ܡܕܟܘܪܐ ܝܠܗ إنه مثنى بن حارث الشيباني ܝܠܗ ܡܨܚ ܐܡܪܚ ܥܒܝܕܐ ܩܪܒܐ ܕܒܘܝܒ، ܘܝܠܗ ܦܪܝܩܐ ܡܢ ܦܩܘܕܐ ܡܗܪܢ ܘܩܡ ܡܕܥܪ ܠܗ ܠمدائن. ܐܝܐ ܟܠܗ ܐܝܟܐ؟ ܦܬܐ ܕ110 طلاب، ܦܬܐ ܕ110. ܨܦܝܝ. ܕܐܗܐ ܡܫܪܚ ܚܕ ܡܢ، ܝܥܢܝ ܡܨܚ ܐܡܪܚ ܡܢ مواجهات ܩܪܒܐ ܕܗܘܐ ܠܗ ܒܝܢ ܥܪܒܝܐ ܘܦܪ̈ܣܝܐ، ܝܗܘܐ ܚܕ ܡܢܝܗܝ ܩܪܒܐ ܕܩܕܣܝܐ. ܟܬܒܚ ܠܐܟܐ ܩܪܒܐ ܕܩܕܣܝܐ. ܩܪܒܐ ܕܩܕܣܝܐ. ܡܣܓܠܐ ܟܣܠܘܟ. ܩܪܒܐ ܕܩܕܣܝܐ ܒܪܐ ܠܗ ܐܝܡܢ؟ ܒܫܢܬܐ ܕ15 ܒܓܠܘܬܐ. ܒܝܠ ܕܐܢܝ ܘܕܐܢܝ؟ ܒܝܠ ܥܪܒܝܐ ܘܦܪ̈ܣܝܐ. ܒܝܠ ܥܪܒܝܐ ܘܦܪ̈ܣܝܐ. ܐܝܟܐ ܗܘܐ ܠܗ ܩܪܒܐ؟ ܓܘ ܬܝܡܢܐ ܕعراق. ܐܢ ܒܣܡܐ ܠܘܟ ܠܐܟܐ، ܐܘ ܟܠܗ ملخص ܒܝܕܢ، تعريف ܬܪܝ ܓܪ̈ܓܐ، ܒܝܠ ܥܪܒܝܐ ܘܦܪ̈ܣܝܐ ܓܘ ܬܝܡܢܐ ܕعراق، ܓܘ ܐܝܟ ܕܐܕܝܘܡ ܝܘܡܐ ܐܡܪܝ ܠܗ محافظة القادسية، ܓܘ ܕܝܘܢܝܐ ܬܡܐ، ܘܡܨܐ ܠܗ ܓܝܣܐ ܥܪܒܝܐ ܕܙܟܐ ܥܠ ܓܝܣܐ ܕܦܪܣܝܐ. ܚܕ ܓܗܐ ܐܚܪܬܐ ܡܢܝ، ܩܪܒܐ ܕܩܕܣܝܐ ܒܪܐ ܠܗ ܒܝܠ ܓܝܣܐ ܕܥܪܒܝܐ، ܕܪܩܘܒܠ ܕܐܢܝ، ܕܪܩܘܒܠ ܓܝܣܐ ܦܪܣܝܐ، ܓܘ ܚܕ ܫܘܦܐ ܝܕܝܥܐ ܒܩܕܣܝܐ، ܢܦܠܐ ܓܘ ܬܝܡܢ ܕܥܝܪܩ. ܐܝ ܐܝܡܢ؟ ܫܢܬܐ ܕ15 ܒܓܠܘܬܐ. ܫܢܬܐ ܕ15 ܓܠܘܬܐ. ܦܠܛܐ ܝܗܘܐ ܙܟܘܬܐ ܕܓܝܣܐ ܥܪܒܝܐ ܥܠ ܓܝܣܐ ܦܪܣܝܐ. ܒܐܬܚ ܠܐܟܐ ܒܚܙܚ ܫܡܐ ܕܦܩܘܕܐ ܕܓܝܣܐ ܥܪܒܝܐ ܓܘ ܕܐܗܐ ܩܪܒܐ ܡܢܝ ܝܗܘܐ؟ ܝܗܘܐ سعد بن أبي وقاص. ܟܬܒܚ ܠܗ ܫܡܐ ܕܝܗ ܠܐܟܐ، ܐܢ ܒܣܡܐ ܠܘܟ، سعد بن أبي وقاص. ܐܢ ܒܣܡܐ ܠܘܟ ܠܐܟܐ ܫܡܐ ܕܝܗ ܒܟܬܒܚ ܠܗ سعد بن أبي وقاص. ܡܢܝ ܝܠܗ سعد بن أبي وقاص؟ ܝܠܗ، ܚܙܝ، ܐܢܐ ܒܐܡܪܢ ܒܪܒܐ ܢܝܚܘܬܐ ܘܗܘܝܬ متابع ܡܢܝ ܓܘ ܟܬܒܬܐ ܕܝܗ. سعد بن أبي وقاص ܝܗܘܐ ܦܩܘܕܐ ܕܓܝܣܐ ܥܪܒܝܐ ܓܘ ܩܪܒܐ ܕܩܕܣܝܐ، ܫܢܬܐ ܕ15 ܒܓܠܘܬܐ. سعد بن أبي وقاص ܚܕܐ ܓܗܐ ܐܚܪܬܐ ܝܗܘܐ ܦܩܘܕܐ ܕܓܝܣܐ ܥܪܒܝܐ ܓܘ ܩܪܒܐ ܕܩܕܣܝܐ ܫܢܬܐ ܕ15 ܒܓܠܘܬܐ. ܐܚܢܝ ܝܕܥܢܝ ܩܪܒܐ ܕܩܕܣܝܐ ܥܪܒܝܐ ܥܒܕ ܠܗ ܙܟܘܬܐ ܥܠ ܦܪܣܝܐ، ܘܡܨܚ ܐܡܪܚ ܡܪܐ ܠܘܟ ܝܠܗ ܢܦܠ ܠܗ ܒܬܪܝܢ ܗܠ مدائن ܕܝܗܘܐ عاصمة، مدائن سلمان باك، ܬܝܡܢ جنوب شرق بغداد. ܡܪܐ ܠܘܟ ܝܠܗ ܡܛܐ ܠܗ ܐܠܗ ܗܠ ܬܡܐ، ܦܠܛܐ ܝܢܐ ܥܝܪܩܝܐ ܝܢܐ ܦܪܣܝܐ ܘܕܪܐ ܝܢܐ ܠܐܝܪܢ ܝܢܐ ܡܚܕܝ ܠܗ ܡܕܟܘܪܐ. طبعا ܡܠܟܐ ܕܦܪܣܝܐ ܝܗܘܐ ܟܣܪܐ، ܦܩܘܕܐ ܕܦܪܣܝܐ ܓܘ ܕܗܘ ܩܪܒܐ ܝܗܘܐ رستم، معروف ܝܗܘܐ. ܕܚܕ ܐܡܪܝ ܠܗ ܙܪܒܢܐ ܘܚܝܠܢܐ ܝܠܗ رستم، رستم ܪܒܐ ܚܝܠܢܐ ܝܗܘܐ. ܦܡܨܚ ܐܡܪܚ ܠܐܟܐ ܩܡ ܕܪܝ ܠܗ ܝܠܗ ܐܢ ܒܥܝܬ مدائن، مدائن ܠܐܟܐ ܐܢ ܒܣܡܐ ܠܘܟ. ܐܟܐ ܒܝܕܥܚ ܠܗ تعريف سعد بن أبي، ܐܡܪܢ ܬܪܝ تعاريف ܓܘ ܕܗܘ موضوع ܐܝܬܢ، ܬܠܬܐ. ܚܕ ܩܪܒܐ ܕܩܕܣܝܐ ܩܡ ܡܝܕܥܢ ܛܠܘܟ، ܬܪܝ سعد بن أبي وقاص. ܐܟܐ ܐܠܬܚ ܝܠܗ تعريف ܕمدائن ܬܐ، ܝܗܘܐ ܐܪܫܟܝܬܐ ܕܐܘܚܕܢܘܬܐ ܣܣܢܝܬܐ، ܐܪܫܟܝܬܐ ܢܦܠܐ ܠܬܝܡܢܐ ܕܒܓܕܕ. ܝܗܘܐ ܐܪܫܟܝܬܐ ܕܐܘܚܕܢܘܬܐ ܣܣܢܝܬܐ ܘܢܦܠܐ ܠܬܝܡܢܐ ܕܒܓܕܕ ܓܘ ܦܪܩܬܐ ܕܦܬܐ ܕ110. واضح ܝܠܗ طلاب؟ ܨܦܝܝ. ܕܐ ܡܫܢܚ الموضوع ܫܠܛܢܬܐ ܥܠ ܡܨܪܝܢ، ܘܒܫܝܦܚ ܠܢ معلومات ܕܝܢܐ ܠܐܟܐ ܫܘܢ. ܫܠܛܢܬܐ ܥܠ ܡܨܪܝܢ، ܐܘܦ ܐܢ ܒܚܙܚ ܗܘܐ ܠܗ ܫܢܬܐ ܕ20 ܒܓܠܘܬܐ. ܫܠܛܢܬܐ ܥܠ ܡܨܪܝܢ ܫܢܬܐ ܕ20 ܒܓܠܘܬܐ. نعم. ܚܙܚ ܡܘ ܝܠܗ أحداث وتفاصيل ܒܪܝܐ ܓܘ ܕܐܗܐ ܩܪܒܐ. ܨܦܝܝ. طبعا طلاب ܩܡ ܐܬܚ ܒܣ ܡܚܙܚ ܠܘܟ مصر. ܐܢ ܒܣܡܐ ܠܘܟ، ܐܝܐ ܝܠܗ مصر ܠܐܟܐ، ܢܦܠܐ ܠܓܪܒܝܐ ܕܐܦܪܝܩܝܐ، ܡܢ ܓܪܒܝܐ ܡܚܘܪܐ ܡܨܥܝܐ، ܡܢ ܬܝܡܢ ܕܝܗ السودان، ܡܢ ܡܕܢܚܐ ܕܝܗ ܐܝܬܠܘܟ قطاع غزة ܐܬܝܐ ܠܐܟܐ فلسطين، ܐܘ إسرائيل ܬܡܐ، ܘܝܡܐ ܣܡܘܩܐ ܡܢ ܡܥܪܒܐ ܕܝܗ ܐܬܝܐ ليبيا، ܐܝܐ ܝܠܗ مصر، ܘܐܪܫܟܝܬܐ ܕܝܗ ܐܕܝܘܡ ܝܘܡܐ ܝܠܗ قاهرة. قاهرة، ܨܦܝܝ. ܐܬܚ ܚܙܚ، ܒܝܕܥܚ ܟܬܒܚ عنوان، ܦܬܚܬܐ ܕܡܨܪ. ܦܬܚܬܐ ܕܡܨܪܝܢ. ܡܘܕܝ ܫܢܬܐ؟ 20 ܒܓܠܘܬܐ، يقابلها 640 ܡܘܠܕܐ. 640 ܡܘܠܕܐ. ܨܦܝܝ. طبعا ܠܐܟܐ ܓܝܣܐ ܥܪܒܝܐ ܠܐܟܐ ܦܪܩ ܠܗ ܡܢ عراق، ܦܪܩ ܠܗ ܡܢ شام، ܦܝܫܐ ܠܗ ܬܡܐ ܐܝܟܐ؟ مصر. مصر ܐܘܦ ܐܢ ܝܗܘܐ ܒܐܝܕܬܐ ܕܪ̈ܗܘܡܝܐ ܒܝܙܢܛܝܐ طلاب. ܐܘܦ ܐܢ ܓܪܒܝܐ ܕܐܦܪܝܩܝܐ ܟܠܗ ܪܘܡ ܒܝܙܢܛܝܐ ܝܗܘܐ مسيطرة ܠܗ ܕܝܗ. ܘܥܒܪ ܠمصر ܠܐܟܐ، أول ܡܢܕܝ ܬܦܩ ܠܗ، ܩܡ ܓܝܣܐ ܥܪܒܝܐ ܝܗܘܐ ܩܐ ܥܒܪܬܐ ܕܝܗ ܓܘ مصر. طبعا ܗܠܒܬ ܐܬܝܐ ܠܗ صحراء سيناء. ܐܟܐ صحراء سيناء ܝܠܗ، معلوم ܝܠܗ ܐܝܐ. ܐܝܐ ܠܐܟܐ صحراء، شبه جزيرة الصحراء، ܐܝ ܟܠܗ برية، ܛܘܪ̈ܢܐ وبريات، ܝܥܢܝ ܩܐ شبه جزيرة سيناء. ܐܟܐ ܐܢ ܒܣܡܐ ܠܘܟ طلاب. ܐܬܐ ܠܘܟ ܠܐܟܐ ܐܝܢܝ ܬܦܩ ܠܗ ܒܝܕܝܗ ܡܨܚ ܐܡܪܚ ܓܘ ܥܒܪܬܐ ܕܝܗ، ܝܗܘܐ ܡܕܝܢܬܐ ܕܥܪܝܫ. ܡܕܝܢܬܐ ܕܥܪܝܫ. ܡܕܝܢܬܐ ܕܥܪܝܫ، مسجلة تعريف ܟܣܠܘܟ، ܝܗܘܐ ܐܪܫܟܝܬܐ ܕܡܨܪ ܒܗܝ ܙܒܢܐ. ܝܥܢܝ ܩܡ ܐܬܝ ܥܪܒܝܐ ܡܫܠܡܢܝܐ، ܝܗܘܐ ܕܝܗ ܟܘܫܬܐ، ܡܨܪ، ܝܥܢܝ ܥܒܪܬܐ ܓܘ مصر. ܐܝܢܝ ܝܗܘܐ عاصمة مصر؟ ܠܐ ܗܘܐ قاهرة ܒܥܕܢܐ ܕܝܗ، عريش، طلاب. ܝܗܘܐ عريش. واضح ܝܠܗ عزيزي؟ ܐܝ ܚܕ. بعدين، ܐܝܐ ܚܕ. ܕܬܪܝ، ܐܝܟܐ ܡܛܐ ܗܘܐ ܠܗ؟ ܕܬܪܝ، ܡܕܝܢܬܐ ܕܦܪܡܐ. ܡܕܝܢܬܐ ܦܪܡܐ. ܡܕܝܢܬܐ ܕܦܪܡܐ. ܐܘ ܫܡܐ ܕܡܕܝܢܬܐ ܕܦܪܡܐ ܓܘ مصر. ܐܢ ܒܣܡܐ ܠܘܟ، ܐܝܟ ܗܘ ܟܬܝܒܐ ܠܐܟܐ تعريف ܕܝܗ ܡܐܫܪܬ ܠܗ طلاب. ܡܠܘܟ ܝܠܗ ܩܕ ܝܠܗ ܡܕܝܢܬܐ ܢܦܠܐ ܗܘܐ على نهر النيل، ܡܪܐ ܫܘܪ̈ܐ ܚܝܠܢ̈ܐ ܗܘܐ، محصنة ܗܘܐ. ܡܠܘܟ ܝܠܗ تقريبا ܙܘܕܐ ܠܚܕ ܝܪܚܐ ܥܒܝܕܐ حصار ܠܕܝ ܓܝܣܐ ܥܪܒܝܐ ܡܫܠܡܢ̈ܐ، ܝܠܗ ܝܢܐ ܡܨܝܐ ܥܒܝܪܐ ܓܘ ܕܐܗܐ ܡܕܝܢܬܐ، ܝܠܗ ܫܡܐ ܕܝܗ ܡܕܝܢܬܐ ܕܦܪܡܐ. واضح يا طلاب؟ ܐܟܐ ܡܐܟ ܕܐܡܪܝ ܩܐܠܘܟ ܡܕܝܢܬܐ ܕܦܪܡܐ، ܐܘܦ ܡܣܓܠܬ تعريف ܟܣܠܘܟ، ܐܢܐ ܬܠܬܐ ܓܪ̈ܓܐ ܐܚܪ̈ܝܐ ܦܝܫܠܘܟ ܝܠܗ تعريف ܕܝܗ ܨܦܝܝ. وبعدين ܗܘܐ ܠܗ متواصل ܓܝܣܐ ܥܪܒܝܐ ܡܫܠܡܢܐ ܓܘ مصر، ܗܠ ܐܝܓܗ ܕܝܠܗ ܡܛܝܐ ܠܚܨܢܐ ܕܒܒܠܝܘܢ. ܚܨܢܐ ܕܒܒܠܝܘܢ. ܡܐ ܝܠܗ ܚܨܢܐ ܕܒܒܠܝܘܢ طلاب؟ ܚܨܢܐ ܕܒܒܠܝܘܢ ܝܗܘܐ ܩܢܛܪܘܢ، ܝܗܘܐ ܩܢܛܪܘܢ، ܣܓܠܬ ܠܗ ܟܣܠܘܟ ܐܝܐ ܩܢܛܪܘܢ ܕܓܝܣܐ ܪܗܘܡܝܐ، ܓܝܣܐ ܪܗܘܡܝܐ ܓܘ ܡܨܪܝܢ. ܓܘ ܡܨܪܝܢ. ܝܥܢܝ معسكر الجيش الروماني ܓܘ مصر ܝܗܘܐ ܒܒܠܝܘܢ. ܗܝܓܗ بعدين ܡܘܒܪܐ ܝܠܗ، ܫܩܠ ܠܗ ܠܡܕܝܢܬܐ ܕܦܣܛܛ. ܫܩܠ ܠܗ ܠܡܕܝܢܬܐ ܕܦܣܛܛ. ܐܝܢܝ ܗܘܐ ܠܐܟܐ ܚܨܢܐ ܐܡܪܢܝ؟ ܒܒܠܝܘܢ طلاب، ܒܒܠܝܘܢ. ܠܐ ܒܒܠ، ܗܐ، ܒܒܠܝܘܢ. واضح ܝܠܗ ܥܙܝ؟ ܐܦ ܐܝܐ ملاحظة ܙܐ ܟܬܒܚ ܠܐܟܐ. بعدين ܫܩܠ ܠܗ ܡܕܝܢܬܐ ܕܦܣܛܛ، ܡܕܝܢܬܐ ܕܦܣܛܛ. ܐܟܐ ܓܘ ܟܬܒܐ ܥܒܝܕ ܠܗ ܩܣܛܛ، ܐܬܝ ܫܦܠܐ. ܐܝ ܠܐ ܝܠܗ ܩܣܛܛ، ܩܘܦ ܫܦܠܐ ܥܒܕ ܠܗ ܦ، ܦ ܘܪܘܓܙܐ ܚܘܬܝ ܦܝܫܐ ܦܐ. ܡܕܝܢܬܐ ܕܦܣܛܛ. ܦܣܛܛ. ܡܕܝܢܬܐ ܕܦܣܛܛ ܝܠܘܦܢ ܝܕܝܕ̈ܐ، ܦܝܫܬܐ ܝܠܗ ܐܪܫܟܝܬܐ ܕܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ ܓܘ مصر. ܝܥܢܝ ܚܫ ܠܗ ܥܪܝܫ، ܩܡ ܥܒܕܝ ܠܗ ܡܕܝܢܬܐ ܕܦܣܛܛ ܐܪܫܟܝܬܐ ܩܐ ܓܢܝܗܝ. ܫܒܘܩ ܡܢ ܗܕܟ ܝܗܘܐ ܩܢܛܪܘܢ ܓܝܣܝܐ، ܩܢܛܪܘܢ، ܝܥܢܝ معسكر ܓܘܪܐ، قاعدة عسكرية ܕܓܝܣܐ ܥܪܒܝܐ ܡܫܠܡܢܐ ܓܘ مصر. ܫܒܘܩ ܡܢ ܗܕܟ ܦܝܫܬܐ ܝܠܗ ܡܓܘܒܝܬܐ ܐܝܟ ܐܪܫܟܝܬܐ ܕمصر ܒܙܒܢܐ، ܐܢܐ ܡܨܚ ܐܡܪܚ، ܒܙܒܢܐ ܕܥܒܪܬܐ ܕܓܝܣܐ ܥܪܒܝܐ ܡܨܪܝܐ ܓܘ مصر. ܨܦܝܝ، ܐܠܝ ܗܡܢܐ ܕܐܗܐ ܚܕ ملاحظة ܐܚܪܬܐ. ܡܢܝ ܝܠܗ ܥܒܝܪܐ ܓܘ مصر؟ ܐܝܢܝ ܦܩܘܕܐ ܥܪܒܝܐ ܡܫܠܡܢܐ ܥܒܝܪܐ ܓܘ مصر؟ عمرو بن العاص. ܥܒܕܚ ܠܗ تعريف ܠܐܟܐ، عمرو بن العاص، ܐܘܦ ܦܐܫ تعريف ܟܣܠܘܟ، عمرو بن العاص. عمرو بن العاص. طبعا ܐܝܡܢ ܥܒܝܪܗ ܠمصر، ܡܐܟ ܡܕܟܪܢ ܕܐܗܐ، 20 ܒܓܠܘܬܐ. 20 ܒܓܠܘܬܐ، 640 ܡܘܠܕܐ، 640 ܡܘܠܕܐ. ܡܢܝ ܝܠܗ عمرو بن العاص؟ عمرو بن العاص ܝܗܘܐ، طلاب، ܥܒܕ تعريف ܟܣܠܘܟ ܩܪܢ ܢܝܚܐ ܢܝܚܐ ܡܛܠܘ. ܐܦ ܗܘ ܝܠܗ ܦܩܘܕܐ ܥܪܒܝܐ ܕܥܒܝܪ ܠܗ ܓܘ مصر ܒܫܢܬܐ ܕ20 ܒܓܠܘܬܐ. ܝܠܗ ܗܘ ܦܩܘܕܐ ܥܪܒܝܐ ܕܦܬܚ ܠܗ مصر ܫܢܬܐ ܕ20 ܒܓܠܘܬܐ. ܡܘ ܫܡܐ ܕܝܗ؟ ܝܗܘܐ ܫܡܗ عمرو بن العاص. ܚܕܐ ܓܗܐ ܐܚܪܬܐ ܫܡܗ عمرو بن العاص، ܘܐܘܐ تعريف ܦܐܫ ܨܠܝܐ ܟܣܠܘܟ. طبعا ܒܗܕܟܐ طلاب ܐܚܢܝ ܦܪܩܚ ܒܢܕܐ ܬܪܝܢܐ، ܘܐܠܗܐ ܡܢܬܐ ܕܐܗܐ ܡܫܪܚ ܒܢܕܐ ܬܠܝܬܝܐ. ܫܪܚ ܒܢܕܐ ܬܠܝܬܝܐ ܕܝܠܗ ܡܚܟܘܝܐ ܠܘܟ ܒܘܬ ܡܘ، ܒܘܬ ܡܐ ܫܡܐ ܕܐܡܪܚ، ܝܥܢܝ ܩܘܪܕܝܐ ܓܘ ܙܒܢܐ ܕܡܫܠܡܢܘܬܐ. ܩܘܪܕܝܐ ܓܘ ܙܒܢܐ ܕܡܫܠܡܢܘܬܐ. ܕܐܗܐ ܒܝܗܒܚ ܚܕ عنوان ܐܚܪܢܐ. ܒܢܕܐ ܬܠܝܬܝܐ. ܒܢܕܐ ܬܠܬܐ. عنوان ܕܝܗ ܝܠܗ ܟܘܪܕܣܬܢ ܓܘ ܕܪܐ ܕܡܫܠܡܢܘܬܐ. ܟܘܪܕܣܬܢ، ܟܘܪܕܣܬܢ ܓܘ ܕܪܐ ܐܘ ܙܒܢܐ ܓܘ ܕܪܐ ܕܡܫܠܡܢܘܬܐ. ܨܦܝܝ. واضح ܝܠܗ ܐܟܐ طلاب، عنوان ܫܘܢ واضح ܝܠܗ. ܐܘܐ ܕܡܫܪܚ ܒܝܕ ܕܪܫܐ ܕܝܢ ܝܢ ܒܢܕܐ ܬܠܝܬܝܐ. ܨܦܝܝ. أول ܡܢܕܝ ܒܫܩܠܚ ܠܗ سؤال ܒܣܡܐ، طبعا ܐܝ ܦܬܐ ܡܘܪ ܒܣܪ ܝܠܗ. أول ܡܢܕܝ ܠܐܟܐ سؤال ܡܠܘܟ ܝܠܗ، ܐܝܬ ܗܘܐ ܠܗ ܐܣܘܪܐ ܕܩܘܪܕܝܐ، ܐܝܬ ܠܗ ܐܣܘܪܐ ܕܩܘܪܕܝܐ ܡܫܠܡܢܘܬܐ ܒܝܕ ܬܪܝ ܐܘܪ̈ܚܬܐ. سؤال، ܫܘܐܠܐ، ܐܣܘܪܐ ܕܩܘܪܕܝܐ ܒܡܫܠܡܢܘܬܐ. ܟܡܐ ܐܘܪ̈ܚܬܐ ܐܬܐ ܠܗ طلاب، ܝܠܘܦܢ ܝܕܝܕ̈ܐ؟ ܒܬܪܝ ܐܘܪ̈ܚܬܐ. ܒܬܪܝ ܐܘܪ̈ܚܬܐ. ܒܬܪܝ ܐܘܪ̈ܚܬܐ. ܡܐ ܝܠܗܝ ܐܢܐ ܬܪܝ ܐܘܪ̈ܚܬܐ؟ ܡܐ ܝܠܗܝ ܐܢܐ ܬܪܝ ܐܘܪ̈ܚܬܐ ܕܐܬܐ ܠܗ ܒܝܕܝ ܐܣܘܪܬ؟ ܡܨܚ ܐܡܪܚ ܩܘܪܕܝܐ ܒܡܫܠܡܢ̈ܐ. ܚܕ ܝܗܘܐ ܐܣܘܪ̈ܐ ܦܪܨܘܦܝ̈ܐ، ܚܕ ܐܣܘܪ̈ܐ ܦܪܨܘܦܝ̈ܐ. ܐܬܐ ܠܗ ܡܢ ܕܐܢܝ ܐܣܘܪ̈ܐ ܕܓܒܢܝ ܩܘܪܕܝܐ، ܚܕ ܫܡܐ ܕܝܗ ܓܒܢܝ ܩܘܪܕܝܐ. ܐܘܢ ܡܨܚ ܐܡܪܚ ܚܕ ܡܢ ܚܒܪ̈ܘܬܐ ܕܫܠܝܚܐ ܗܘܐ، ܝܥܢܝ ܐܝܬ ܗܘܐ ܠܗ علاقة ܒܫܠܝܚܐ، علاقة، ܘܝܠܗ ܬܦܝܩܐ ܒܝܕܝܗ ܫܠܝܚܐ، ܝܥܢܝ محمد ܬܦܝܩܐ ܒܝܕܝܗ، ܘܡܨܚ ܐܡܪܚ ܐܘ ܐܚܪܢܐ ܗܘܐ ܠܗ ܡܘܫܡܥ ܐܠܗ ܕܝܗ ܘܠܚܝܫܐ ܡܘܟܪܙܐ ܝܢ ܡܘܫܚܕܐ ܩܐ ܒܢܝ̈ ܥܡܐ ܕܝܗ، ܝܥܢܝ ܚܙܝ ܓܘ ܕܝܠܗ ܬܦܝܩܐ ܒܝܗ، ܡܘܫܚܕܐ ܒܡܫܠܡܢܘܬܐ ܩܐ ܒܢܝ̈ ܥܡܐ ܩܘܪܕܝܐ. ܐܝ ܚܕ. ܕܬܪܝ، ܐܝܬܠܘܟ ܦܬܚܝܬܐ ܩܡ ܥܒܕ ܠܗ ܓܝܣܐ ܥܪܒܝܐ ܡܫܠܡܢܐ، ܓܝܣܐ ܥܪܒܝܐ ܡܫܠܡܢܐ. تقريبا ܡܢ ܐܝܡܢ؟ ܡܢ 16 تقريبا ܚܫܒܢ. ܡܢ 16 ܒܓܠܘܬܐ ܗܠ 25، نعم. ܡܢ 16 ܒܓܠܘܬܐ ܗܠ 25 ܒܓܠܘܬܐ. ܒܐܝܐ فترة ܡܨܚ ܐܡܪܚ فتوحات، ܝܥܢܝ فتوحات العربية الإسلامية، ܟܘܫܝܬܐ ܕܝܗܢ. ܦܒܐܘܪܚܐ ܕܝܗܢ ܗܠܒܬ ܝܢܐ ܥܒܝܪܐ ܡܘܪܐ ܠܗ ܡܫܠܡܢܘܬܐ ܡܢܗ. ܝܥܢܝ ܐܢ ܕܝܢܐ ܡܗܘܝܡܢ̈ܐ ܡܫܠܡܢܘܬܐ ܒقناعة، ܐܢ ܕܝܢܐ ܡܗܘܝܡܢ̈ܐ ܒܚܝܠܐ. ܒܣ أكيد ܐܝܬ ܝܢܐ ܒܚܝܠܐ ܘܩܢܝ ܠܗ ܝܢܐ ܩܐ ܒܢܝ̈ ܥܡܐ ܩܘܪܕܝܐ ܩܕ ܥܒܪ ܗܘܐ ܓܘ ܡܫܠܡܢܘܬܐ. ܨܦܝܝ، حقائق تاريخية ܗܕܟܐ ܝܢܐ ܡܪܐ طلاب. ܗܠ ܐܟܐ واضح ܝܠܗ ܥܙܝ. إذن سؤال ܠܐܟܐ، ܐܢܐ ܬܪܝ نقاط، ܡܘܕܝ ܐܣܘܪܐ ܕܩܘܪܕܝܐ ܒܡܫܠܡܢܘܬܐ، ܐܢܐ ܬܪܝ نقاط ܡܨܬ ܐܬܝ ܡܬܒܬܬ ܠܗ بموجب ܕܐܢܐ مختصرات ܩܡ ܝܗܒܢ ܩܐܠܘܟ. ܝܥܢܝ ܢܘܩܙܐ ܩܕܡܝܬܐ ܚܕ ܫܩܠܬ ܠܗ ܐܣܘܪܐ ܦܪܨܘܦܝܐ، ܗܠ ܬܦܩ ܠܗ ܒܢܒܝܐ، ܕܬܪܝ ܐܣܘܪܐ ܪܘܝܚܘܬܐ ܕܡܫܘܪܐ ܠܗ ܓܝܣܐ ܡܢ 16 ܒܓܠܘܬܐ ܗܠ 25، ܐܘ ܡܠܐ ܗܠ 25 ܒܓܠܘܬܐ. واضح طلاب؟ ܨܦܝܝ. ܕܐܬܠܢܝ سؤال ܐܚܪܢܐ، سؤال ܐܚܪܢܐ. ܡܥܒܕܢܘܬܐ ܡܥܒܕܢܘܬܐ ܕܦܬܚܝܬܐ ܓܝܣܐ ܕܡܫܠܡܢ̈ܐ ܥܠ ܟܘܪܕܣܬܢ. ܦܬܚܝܬܐ ܕܡܫܠܡܢ̈ܐ ܥܠ ܟܘܪܕܣܬܢ. ܥܠ ܟܘܪܕܣܬܢ. ܡܘܕܝ ܗܘܐ تأثير ܕܝܗ طلاب؟ ܐܢܐ فتوحات، غزوات، ܚܙܝ ܕܐܟܝ ܒܥܝܬ ܐܡܪܬ ܠܗ ܫܡܐ ܕܝܗ. ܡܘܕܝ ܗܘܐ ܡܥܒܕܢܘܬܐ ܕܝܗ ܥܠ ܟܘܪܕܣܬܢ؟ ܐܢ ܒܣܡܐ ܠܘܟ، ܒܣ ܫܩܠܬ ܪܫܘܬܐ. ܡܥܒܕܢܘܬܐ ܕܦܬܚܝܬܐ ܕܓܝܣܐ ܥܪܒܝܐ ܡܫ ܥܠ ܟܘܪܕܣܬܢ، ܒܣ ܪܫܘܬܐ، ܒܣ عناوين ܕܝܗ. ܚܕ، ܡܢ ܓܒܐ ܕܘܟ ܡܬܘܬܝܬܢܝܐ، ܡܣܓܠܚ ܠܗ ܚܕ، ܚܕ، ܡܢ ܓܒܐ ܕܕܘܓܡܐ ܬܘܕܝܬܢܝܐ. ܡܢ ܓܒܐ ܕܕܘܓܡܐ ܬܘܕܝܬܢܝܐ. ܝܥܢܝ ܡܠܘܟ ܝܠܗ ܩܕܡܝܬܐ إنه ܐܝܬ ܗܘܐ ܡܫܝܚܝܘܬܐ ܟܘܪܕܣܬܢ، ܘܐܝܬ ܗܘܐ زرادشتية ܝܢܐ، ܘܐܝܬ ܗܘܐ ديانات ܐܚܪ̈ܢܐ ܝܗܘܕܝ̈ܐ ܐܝܬ ܗܘܐ، ܘܚܙܝ ܡܕܝ ܡܪܐ ܐܬܐ ܠܗ على أساس ܥܒܪܗ ܥܒܕ ܠܗ ܓܝܣܐ ܕܐܢܐ ܡܫܠܡܢ̈ܐ ܥܒܪܗ، ܐܢ ܕܝܢܐ ܡܚܡܪܝ ܩܐܠܗ ܩܢܝܐ ܠܗ، ܘܐܢ ܕܝܢܐ ܒܚܝܠܐ ܘܦܝܫܐ ܫܒܝܩܐ ܠܗ ܦܝܫܐ ܡܫܠܡܢ̈ܐ، ܡܠܘܟ ܫܒܝܩܐ ܠܗ ܐܢ ܬܘܕܝܬ̈ܐ ܐܚܪ̈ܢܐ، ܘܦܝܫܐ ܝܢܐ ܥܒܝܪܐ ܓܘ ܕܗܝ ܬܘܕܝܬܐ ܚܕܬܐ، ܘܦܝܫܐ ܝܢܐ ܓܘ ܕܗܝ ܬܘܕܝܬܐ. واضح ܝܠܗ طلاب ܐܝܐ ܚܕ. ܕܬܪܝ ܓܒܐ ܣܝܣܝܐ. ܕܬܪܝ ܓܒܐ ܣܝܣܝܐ. ܣܝܣܝܐ. طبعا ܓܒܐ ܣܝܣܝܐ، مع إنه ܝܠܗ ܡܠܘܟ ܐܝܬ ܗܘܐ صراعات. ܐܟܐ ܪܘܡܝ-ܒܝܙܢܛܝܐ ܓܘ ܡܥܪܒܐ، ܘܣܣܢܝܐ ܓܘ ܡܕܢܚܐ ܕܝܗܘܐ ܓܘ عراق، ܘܡܨܚ ܐܡܪܚ ܡܕܢܚܐ ܫܘܦܢ̈ܐ ܐܚܪ̈ܢܐ ܡܕܢܚܐ. ܦܐܢܐ ܩܘܪܕܢ ܦܝܠܐ ܒܬ ܦܠܓܐ ܠܐܟܐ ܡܨܚ ܐܡܪܚ ܦܐ ܓܝܣܐ ܐܘܦ ܥܪܒܝܐ ܡܫܠܡܢܐ، ܝܥܢܝ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܐ ܒܝܬ ܝܗܘܐ ܕܗܘ ܚܕ نفوذ ܩܐ ܓܢܗ ܕܝܗ سلطة، كيان سياسي، ܡܐܟ ܡܪܚܩܝ ܗܘܐ ܦܪܣܝܐ، ܡܐܟ ܡܪܚܩܝ ܗܘܐ ܪܗܘܡܝܐ، ܩܕ ܐܢܝ ܡܨܝ ܡܫܠܛܢܝ ܗܘܐ، مسيطري ܗܘܐ ܥܠ ܕܐܢܐ ܦܢܝܬ̈ܐ. ܦܐ ܐܟܐ ܗܘܐ ܠܗ ܫܘܚܠܦܐ، ܓܕ ܥܒܪܗ ܓܝܣܐ ܡܫܠܡܢܐ، ܡܥܒܕܢܘܬܐ ܕܝܗ، تأثير ܕܝܗ ܝܗܘܐ ܪܒܐ ܥܠ ܩܘܪܕܝܐ، ܥܠ ܒܢܝ̈ ܥܡܐ، ܥܠ ܩܘܪܕܝܐ ܩܐ ܛܘܦܣܐ ܟܘܪܕܣܬܢ، ܘܡܥܒܕ ܠܗ إنه موازين السياسية ܫܘܚܠܦ ܠܗ ܓܘ ܕܐܗܐ ܦܢܝܬܐ. ܬܠܬܐ ܓܒܐ ܩܢܘܡܝܐ، ܬܠܬܐ ܡܢ ܓܒܐ ܩܢܘܡܝܐ، ܓܒܐ ܩܢܘܡܝܐ. ܡܢ ܓܒܐ ܩܢܘܡܝܐ ܡܨܚ ܐܡܪܚ، بما إنه ܟܘܪܕܣܬܢ ܦܝܫ ܠܗ ܚܕ ܣܗܡܐ، ܚܕ ܡܢܬܐ ܡܢ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ، ܦܐ ܗܘܐ ܠܗ ܗܘܝܐ ܐܣܘܪ̈ܐ ܬܓܪ̈ܝܐ ܘܩܢܘܡܝ̈ܐ ܘܦܘܠܚܢ̈ܐ ܡܢ ܣܗܡܐ ܐܚܪܢܐ، ܡܢ ܡܢܘ̈ܬܐ ܐܚܪ̈ܢܐ، ܡܢ ܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ، مثلا ܡܢ ܥܠܬ̈ܐ ܙܪܥܬܢܝ̈ܐ، ܡܢܕܝܢ̈ܐ ܕܨܢܥܬܐ، ܬܓܪܘܬܐ، ܐܢܝ ܡܛܝ ܗܘܘ ܐܠܗ، ܐܢ ܐܚܪ̈ܢܐ، ܐܢܝ ܐܙܠܝ ܗܘܘ ܬܡܐ، ܐܢ ܐܚܪ̈ܢܐ ܡܛܝ ܗܘܘ ܐܠܗ، ܘܒܗܕܟܐ ܗܘܐ ܠܗ تبادل تجاري، ܥܒܕ ܠܗ نوعا ما منفعة اقتصادية ܩܐ ܓܢܝܗܝ ܡܢ ܕܐܗܐ ܓܒܐ. ܐܪܒܥܐ، ܓܒܐ ܟܢܘܫܝܝܐ، ܐܪܒܥܐ، ܓܒܐ ܟܢܘܫܝܝܐ. ܓܒܐ ܟܢܘܫܝܝܐ ܡܢܘ ܝܠܗ؟ بما إنه ܒܢܝ̈ ܥܡܐ ܩܘܪܕܝܐ ܥܒܪܗ ܓܘ ܡܫܠܡܢܘܬܐ، فܗܘܐ ܠܗ ܚܕ ܡܢܬܐ، ܝܥܢܝ اجتماعية ܡܢ نسيج ܕܐܘܚܕܢܘܬܐ ܥܪܒܝܬܐ ܡܫܠܡܢܬܐ، فܗܘܐ ܠܗ ܫܩܠܬܐ ܝܗܒܠܬܐ ܡܢ ܥܡܐ ܐܚܪܢܐ ܕܝܗܘܐ ܐܦ ܐܢܝ ܥܒܝܪܐ ܓܘ ܡܫܠܡܢܘܬܐ، ܐܢ ܕܝܗܘܐ ܥܪܒܝܐ، ܐܢ ܕܝܗܘܐ ܦܪܣܝܐ، ܐܢ ܕܝܗܘܐ ܚܙܝܡܘܢ ܡܠܬ̈ܐ ܐܚܪ̈ܢܐ ܝܗܘܐ، ܘܒܗܕܟܐ ܡܨܐ ܫܩܠ ܠܗ ܝܗܒܠ ܠܗ ܡܢܗ، فܗܘܐ ܠܗ ܐܣܘܪܐ ܟܢܘܫܝܝܐ ܒܝܢܬܝܗܝ ܚܝܠܢܐ، ܘܐܦ ܗܘܐ ܠܗ ܡܥܒܕܢܘܬܐ ܡܢ ܕܗܘ ܓܒܐ. إذن طلاب ܐܝܟ ܕܐܡܪܝ ܩܐܠܘܟ، أربع نقاط، ܗܘܝ ܦܬܚܝܬܐ ܕܡܫܠܡܢ̈ܐ ܥܠ ܟܘܪܕܣܬܢ، ܝܢܐ ܒܐܪܒܥܐ ܢܘܩܙ̈ܐ، ܐܝܟ ܕܡܘܕܟܪܝ ܩܐܠܘܟ، ܚܕ ܡܢ ܓܒܐ ܕܕܘܟܡܐ ܕܝܬܢܝܐ، ܬܪܝ ܓܒܐ ܣܝܣܝܐ، ܬܠܬܐ ܓܒܐ ܩܢܘܡܝܐ، ܘܐܪܒܥܐ ܓܒܐ ܟܢܘܫܝܝܐ. ܕܐ ܒܐܬܚ ܠܐܟܐ ܐܝܬܠܢ ܩܠܝܡ̈ܐ، ܚܡܫܐ ܩܠܝܡ̈ܐ، ܡܨܚ ܐܡܪܚ ܟܘܪܕܣܬܢ ܓܘ ܙܒܢܐ ܕܡܫܠܡܢܘܬܐ، ܕܐܗܐ ܒܐܬܚ ܐܡܪܚ ܠܗ ܩܐܠܘܟܘܢ. ܚܕ ܒܝܘܚ عنوان، ܩܠܝܡ̈ܐ، ܩܠܝܡ̈ܐ ܟܘܪܕܣܬܢ ܒܙܒܢܐ ܕܡܫܠܡܢܘܬܐ، ܒܙܒܢܐ ܕܡܫܠܡܢܘܬܐ. ܝܠܘܦ̈ܐ ܝܕܝܕ̈ܐ، ܕܐܗܐ ܐܢܐ ܩܠܝܡ̈ܐ ܟܬܒܢ ܫܡܢܝܗܝ ܘܟܠ ܚܕ، ܒܣ مطلوب ܡܢܘܟ ܟܬܒܬ ܠܝ ܫܡܐ ܕܚܕ ܡܕܝܢܬܐ ܓܘ ܩܠܝܡܐ ܘܚܕ ܫܪܒܬܐ. واضح يا طلاب؟ ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܐ ܝܕܝܕ̈ܐ، ܒܣܒܪܐ ܝܘܚ ܥܒܕ ܠܘܟܘܢ استفادة ܘܡܟܡܠܚ درس ܕܝܬܐ.